ପ୍ରଶ୍ନ ଆସଲା। ହଁ। ପିଲା ବେଲେ ଗୁଜା ଗୁଜା, ଦିଣ୍ଡା କାଲେ ଫାଲେ, ବୁଢ଼ା ବେଲେ ଗୋଲ ଗୋଲ, ଦେଖିଛ କେନ୍ କାଲେ? ପିଲା ବେଲେ ଗୁଜା ଗୁଜା, ଦିଣ୍ଡା କାଲେ ଫାଲେ। ଫାଲେ। ବୁଢ଼ା ବେଲେ ଗୋଲ ଗୋଲ, ଦେଖିଛ କେନ୍ କାଲେ? ଆଗ ଶୁନ ତ ଗୋ, ଶୁନବା ନାଇଁ ତ। 3 ନମ୍ବର ପ୍ରଶ୍ନ ଆସଲା, ପହଲା ପ୍ରଶ୍ନ ଆସଲା, ଖୁଟୁ ମୁଟୁ ହେଇ ବସଲି, ଚିପା ଚୁପି କରି ଧରଲି। କାମ ବୁତା ସଇଲା ଯହୁଁ ପୁଛା ପୁଛି କରି ପଲେଇ ଆଇଲି। ଇଟା ବି ଗୁଟେ ଶାସ୍ତ୍ର କଥା। ଆଜ୍ଞା ସିନା ମତେ ପୁରାଣ କଥା ପଚରେ ସିନା ଦେଲେ, ପୁରାଣ ନାଁ ନାଇଁ ଜାନଲେ, ମୁଇଁ ପୁରାଣ ସହିତ ପ୍ରମାଣ ଦେଇକରି ଆଜ୍ଞାଙ୍କୁ ବୁଝେଇ କରି କହେମି। ହଁ, ପୁରାଣର କଥା। ହେ ଶୁଣ ନଣନ୍ଦେ ଲୋ, ଶୁଣ ନଣନ୍ଦେ। ଶୁଣୁଛେ ଲୋ। ହେ ଶୁଣ ନଣନ୍ଦେ, ପୁରାଣ ଜ୍ଞାନ ଲଗେଲେ, ଶୁଣ। ଶୁଣ ନଣନ୍ଦେ ଲୋ, ଶୁଣ ନଣନ୍ଦେ, ଶୁଣ ନଣନ୍ଦେ, ପୁରାଣ ଜ୍ଞାନ ଲଗେଲେ, ଶୁଣ। ଦ୍ୱାପର ଯୁଗରେ ଜାଣ, ଗାନ୍ଧାରୀ ଗର୍ଭେ ଶହେ ପୁତ୍ର ଜନମ, ପୁତ୍ର ଜନମ ହୋ। ଦ୍ୱାପର ଯୁଗରେ ଜାଣ, ଗାନ୍ଧାରୀ ଗର୍ଭରେ ପୁତ୍ର ଜନମ, ପୁତ୍ର ଜନମ ଲୋ। ଭାରତ ଯୁଦ୍ଧରେ, ଭାରତ ଯୁଦ୍ଧେ, ଭାରତ ଯୁଦ୍ଧେ ହେଲା ମରଣ ଲଗେଲେ ଶୁଣ। ନାନୀରା, ତ ଦ୍ୱାପର ଯୁଗରେ ଧୃତରାଷ୍ଟ୍ରଙ୍କର ପତ୍ନୀ ହଉଛନ୍ ଗାନ୍ଧାରୀ। ଗାନ୍ଧାରୀ। ତ ଗାନ୍ଧାରୀ 100ଟା ପୁତ୍ର ଜନ୍ମ କରିଥିଲେ। କଲେ। ତ 100ଟା ପୁତ୍ରକେ ଯେତେବେଲେ ପଞ୍ଚ ପାଣ୍ଡବ ମିଶିକରି ବଧ କରିଛନ୍, କରିଦେଲେ। ସେଇ ସମୟରେ ଧୃତରାଷ୍ଟ୍ର କ୍ରୋଧ ହେଇଯାଉଥିଲା। ହଁ, ହଁ। କାହାର ଉପରେ? କାହାର ଉପରେ? ସବୁଠାରୁ ତାର ପ୍ରିୟ ପୁତ୍ର ଥିଲା ଯେ ଦୁର୍ଯ୍ୟୋଧନ। ଦୁର୍ଯ୍ୟୋଧନ। ଦୁର୍ଯ୍ୟୋଧନକୁ ଯେତେବେଲେ ଭୀମ ମାରି ଦେଇଛନ୍, ମାରିଦେଲେ। ଧୃତରାଷ୍ଟ୍ର କ୍ରୋଧ ହେଇଗଲା। ହେଇଗଲେ। ଆଉ ସେଇ ଯେନ୍ ଲଗେ ରଣଭୂମି ଥିଲା, ହଁ, ହଁ। ସେ ରଣଭୂମିକେ ଯେତେବେଲେ ତାଙ୍କର ଛୁଆମାନକୁ ଦେଖବା ଲାଗି ଯାଇଛନ୍, ଯାଇଛନ୍। ଧୃତରାଷ୍ଟ୍ର କ୍ରୋଧ ହେଇଗଲା। ହଁ। ଧୃତରାଷ୍ଟ୍ରଙ୍କର ପୁତ୍ରା ପିଲାମାନେ ହଉଛନ୍ ପଞ୍ଚ ପାଣ୍ଡବ। ତ ପଞ୍ଚ ପାଣ୍ଡବକେ ଟିକେ ଡାକ ଯେ ମୁଇଁ ତାଙ୍କୁ ଟିକେ ଦେଖିବି। ହଁ। ସେମାନେ ତ ମୋର୍ ଛୁଆମାନକେ ମାରିଦେଲେ, ସେମାନେ ବି ମୋର୍ ଛୁଆ ସାଙ୍ଗେ ସମାନ। ହଁ, ହଁ। ତ ତାଙ୍କୁ ଯେତେବେଲେ ଡକାଗଲା, ଡକାଗଲା। ତ ସମସ୍ତଙ୍କୁ କ୍ଷମା ପ୍ରାର୍ଥନା ଦେବି, ହଁ, ହଁ। କ୍ଷମା କରିଦେବି, କିନ୍ତୁ ମୁଇଁ ଭୀମକେ ନେଇ ଛାଡ଼େ ବୋଇଲେ। ହଁ, ହଁ। ତ ସେଇ ସମୟରେ ଯେତେବେଲେ ଭୀମ ସମସ୍ତେ ଯାଇକରି ଧୃତରାଷ୍ଟ୍ରଙ୍କୁ ପ୍ରଣିପାତ କରୁଛନ୍। କରୁଛନ୍। ଭୀମ, ନକୁଳ, ସହଦେବ, ଯୁଧିଷ୍ଠିର, ଅର୍ଜୁନ। ସମସ୍ତେ, ଅର୍ଜୁନ ଯେତେବେଲେ ଯାଇକରି ଧୃତରାଷ୍ଟ୍ରକୁ ପ୍ରଣିପାତ କରୁଛନ୍, ସମସ୍ତଙ୍କୁ କ୍ଷମା କରିଦେଲେ ଧୃତରାଷ୍ଟ୍ର। କିନ୍ତୁ ଭୀମର ପାଲି ଯେତେବେଲେ ପଡ଼ିଗଲା, ପଡ଼ିଗଲା। ତ ଧୃତରାଷ୍ଟ୍ରକେ ଗୁଟେ ବର ମିଲିଥିଲା। ବର ମିଲିଥିଲା। ଯାହାକେ ଯଦି ଚେପେଇ କରି ମାରିଦେବା, ଏନ୍ତା ଆଲିଙ୍ଗନ କରିଦେବା, ହଁ, ଛାତିକେ ଛାତି ମିଶେଇ ଦେବା। ଛାତିକେ ଛାତି ମିଶେଇ ଦେଲେ ତାର ରକ୍ଷା କରବା ଲାଗି ବ୍ରହ୍ମା ମଧ୍ୟ ଆସିଲେ। ବ୍ରହ୍ମା, ବିଷ୍ଣୁ, ଶିବ। ସେନ୍ତା ବର ପାଇଥିଲା ଧୃତରାଷ୍ଟ୍ର। ତ ଭୀମଙ୍କର ପାଲି ଯେତେବେଲେ ପଡ଼ି ଯାଇଛେ, ଓ, ଧୃତରାଷ୍ଟ୍ର ଭୀମକେ ଟାର୍ଗେଟ ବନାଲେ। ଆମର ଇଟା ହଉଛେ ଭୀମ, ହଁ। ଆଉ ମୁଇଁ ହଉଛେ ଧୃତରାଷ୍ଟ୍ର। ଧୃତରାଷ୍ଟ୍ର। ତ ଭୀମକେ ଆଲିଙ୍ଗନ କରି କରି ମୋର୍ ଦୁର୍ଯ୍ୟୋଧନ ପୁଅକେ ମାରି ଦେଇଛେ, ତାକୁ ମୁଇଁ ବି ମାରିଦେବି ବୋଲିକରି ଭାବିଥିଲା। ହଁ, ହଁ। ସେଇ ସମୟରେ ଭଗବାନ ଶ୍ରୀକୃଷ୍ଣ ଜାଣିପାରିଲେ। ଜାଣିପାରିଲେ। କୃଷ୍ଣ ତ ଛଲ ଲୋକ ତ। ହଁ, ହଁ। ତ ଭୀମଙ୍କର ପ୍ରତିମୂର୍ତ୍ତି, ପ୍ରତିମା ଗୁଟେ ବନେଇଥିଲେ କିଏ? କିଏ? ଦୁର୍ଯ୍ୟୋଧନ। ଦୁର୍ଯ୍ୟୋଧନ। ଆଉ କେନ୍ତା କରି ମାରବି ବୋଲିକରି ପ୍ରତିମା ଯେତେବେଲେ ବନେଇଥିଲେ ମୂର୍ତ୍ତିଟେ, ହଁ। ସେଇ ମୂର୍ତ୍ତି ଥିଲା ଲୁହାର ଲୁହାର ମୂର୍ତ୍ତି। ମୂର୍ତ୍ତି। ତ ଭଗବାନ ଶ୍ରୀକୃଷ୍ଣ ଆଖି ଠାରି ଦେଲେ ଭୀମଙ୍କୁ, ହଁ। ଯେ ତୁଇ ନେଇ ଯା, ହଁ। ତତେ ଏନ୍ତା ଆଲିଙ୍ଗନ କରି କରି ତତେ ବି ମାରିଦେବା ବଏଲେ। ହଁ, ହଁ। ତ ଭୀମ ନେଇ ଯାଇକରି ଭୀମଙ୍କର ମୂର୍ତ୍ତିକୁ ସେ ଲଗେ ଛିଡ଼ା କରିଦେଇଛନ୍। ଏ ତୁଇ ଭୀମର ମୂର୍ତ୍ତି ଅଛା। ହଁ, ତ ଭୀମର ମୂର୍ତ୍ତିକୁ ଯେତେବେଲେ ଏନ୍ତା ଧୃତରାଷ୍ଟ୍ର ଏନ୍ତା କଷି କୁଷା କରି ଧରୁଛନ୍, ହଁ। ଧୃତରାଷ୍ଟ୍ରଙ୍କର ଦେହରୁ ଯେତେ ରକ୍ତ ଥିଲା ସବୁ ଝାଲ ଅଂଶଟା, ରକ୍ତ ବୁନ୍ଧା ଜର ଜର ହେଇ ପଡ଼ିଗଲା। ତ ଆଜ୍ଞାଙ୍କର ପ୍ରଶ୍ନ ମୁଇଁ ପଢ଼ି ଦଉଛି। ହଁ। ଖୁଟୁମୁଟୁ କରି ଧରଲି। ହଁ। ବେଲେ ଭୀମଙ୍କୁ ଖୁଟୁମୁଟୁ କରି ଏନ୍ତା ଆଲିଙ୍ଗନ କରି ଧରିଛେ। ଧରଲି। ଖୁଟୁମୁଟୁ କରି ଧରଲି, ଖୁଟୁମୁଟୁ ହେଇ ବସଲି। ହଁ। ବେଲେ ତାଙ୍କର 100ଟା ପୁତ୍ର ମରିଗଲା ପରେ, ହଁ। ଏନ୍ତା ଗୁମସୁମ ହେଇକରି ରାଜା ଧୃତରାଷ୍ଟ୍ର ବସିଥାନ୍। ବସିଥାନ୍। ଆଉ ଭାବୁଥାନ୍ ମୁଇଁ କେନ୍ତା କରି ତାଙ୍କୁ ମୃତ୍ୟୁବରଣ କରିବି ବୋଲିକରି ଖୁଟୁମୁଟୁ କରି ବସଲି, ଚିପା ଚୁପି କରି ଧରଲି। ହଁ। ବୋଲେ ଭୀମକେ ଆଲିଙ୍ଗନ କରି ଚିପା ଚୁପି କରି ଧରିଛନ୍ ତାଙ୍କର ମୂର୍ତ୍ତିକେ। ହଁ, ହଁ। କାମ ବୁତା ସଇଲା ଯହୁଁ, ପୁଛା ପୁଛି କରି ପଲେଇ ଆଇଲି। ବୋଇଲେ ଭୀମ ମରିଗଲା ବୋଲିକରି କେତେ ଖୁସି ହଉଥିଲେ, ହଁ, ହଁ। ଧୃତରାଷ୍ଟ୍ର। ହଁ। ବୋଇଲେ ମୋର କାମ ଇହାଦେ ସରିଗଲା। ହଁ, ହଁ। ପୁଛା ପୁଛି କରି ପଲେଇ ଆସିଲେ। ବୋଇଲେ ଭୀମ ତ ସେ ଜାଗାରେ ନାଇଁ ଯାଇ। ଭୀମର ପ୍ରତିମୂର୍ତ୍ତି ମାକେ ଛିଡ଼ା କରିଥିଲେ। ତାଙ୍କର ଲୁହାର ମୂର୍ତ୍ତିକେ ଯେତେବେଲେ ଧୃତରାଷ୍ଟ୍ର ଚିପି ଦେଇଛନ୍, ତାଙ୍କର ହାତରୁ ରକ୍ତ ମାନେ ବୁନ୍ଧା ବୁନ୍ଧା ବାହାରି ଯାଇଛେ। ସେଇ ରକ୍ତକୁ ପୁଛା ପୁଛି କରି କରି ଧୃତରାଷ୍ଟ୍ର ପଲେଇ ଆସିଥିଲେ। ଚୁଟୁମୁଟୁ କରି ଧଇଲି, ଖୁଟୁମୁଟୁ କରି ବସଲି, ଚିପାଚୁପି କରି ଧରଲି। କାମ ବୁତା ସରଲା ଯହୁଁ, ପୁଛି ପୁଛା କରି ପଲେଇ ଆସିଲେ। ବେଲେ ତାଙ୍କର ଦେହରୁ ଯେତେ ରକ୍ତ ଥିଲା, ସବୁ ପୁଛି କରି ପଲେଇ ଆଇଲେ। ଏହିପରି ଜାଣ ଜାଣ ମହାଭାରତରେ ହେଲା ପ୍ରମାଣ, ହେଲା ପ୍ରମାଣ। ଏହିପରି ଜାଣ ଜାଣ ମହାଭାରତରେ ହେଲା ପ୍ରମାଣ, ହେଲା ପ୍ରମାଣ। ଶୁଣ ନଣନ୍ଦେ ଲୋ, ଶୁଣ ନଣନ୍ଦେ, ଶୁଣ ନଣନ୍ଦେ, ପୁରାଣ ଜ୍ଞାନ ଲଗଲେ ଶୁଣ। ନାନୀ ଲୋ। ତ ଆଜ୍ଞାଙ୍କର 2 ନମ୍ବର ପ୍ରଶ୍ନ ବି ଗଲା। ଗଲା। ଆଉ 3 ନମ୍ବର ପ୍ରଶ୍ନ କାଣା ଆସିଲା? ପିଲା ବେଲେ ଗୁଜା ଗୁଜା, ଦିଣ୍ଡା କାଲେ ଫାଲି, ବୁଢ଼ା ବେଲେ ଗୋଲ ଗୋଲ, ଦେଖିଛ କେନ୍ କାଲି? କାଲି। ହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ପଦ୍ମ ପୁରାଣର କଥା କର ଏ ଶ୍ରବଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ପଦ୍ମ ପୁରାଣର କଥା କର ଏ ଶ୍ରବଣ। ଚନ୍ଦ୍ରଙ୍କର ଗୁରୁ ଦେଖ ବୃହସ୍ପତି ଜାଣ, ଶିକ୍ଷା ବିଦ୍ୟା କରି ଦେଖ ଆସିଲେ ଟିପଣ। ତ ଇ ବନି, ହଁ। ତ କାଣା ହେଇଛେ ଜାଣିଛ? କାଣା ହେଇଛେ ଲୋ? କଥାରେ ଆମର ବଡ଼ ବଡ଼ ଗୁରୁମାନେ ଲେଖି ଦେଇଛନ୍, एक प्लेट में दो अंडा, ଅଣ୍ଡା। एक गरम एक ठंडा। ଥଣ୍ଡା। ବୋଇଲେ ପ୍ଲେଟଟା ହଉଛି ଆମର ପୃଥିବୀ, ଆଉ ଅଣ୍ଡାଟା ହଉଛି ଆମର ସୂର୍ଯ୍ୟ ଏବଂ ଚନ୍ଦ୍ର। ଚନ୍ଦ୍ର। ତ ଚନ୍ଦ୍ର ହଉଛନ୍ ଯେ ଥଣ୍ଡା, ଆଉ ସୂର୍ଯ୍ୟ ହଉଛନ୍ ଯେ ଗରମ। ଗରମ। ବୋଇଲେ ଚନ୍ଦ୍ରଙ୍କର ଗୁରୁ ହଉଛନ୍ ବୃହସ୍ପତି। ତ ବୃହସ୍ପତି ଠାରୁ ବିଦ୍ୟା ଶିକ୍ଷା କରି ସାରିଲା ପରେ ଚନ୍ଦ୍ର, ହଁ, କାଣା କଲେ ଜାଣିଛ? କାଣା କଲେ? ଆଗୋ ଗୁରୁଙ୍କର ସ୍ତ୍ରୀ ପାଖେ ଲୋଭ ଯେ କରିଲେ, ବୃହସ୍ପତି ଦେଖ ତାକୁ ଅଭିଶାପ ଦେଲେ। ବୃହସ୍ପତିଙ୍କ ଠାରୁ ଶିକ୍ଷା ପାଇ ସାରିଲା ପରେ ବୃହସ୍ପତିଙ୍କର ସ୍ତ୍ରୀ ସଙ୍ଗେ ତାଙ୍କର ପ୍ରେମ ସମ୍ପର୍କ ରଖବା ଲାଗି ତାଙ୍କର ଇଚ୍ଛା ହେଲା। ଇଚ୍ଛା ହେଲା। ତ ଏଇ କଥା ଯେତେବେଳେ ବୃହସ୍ପତି ଜାଣି ପାଇଲେ, ଚନ୍ଦ୍ରକେ ଅଭିଶାପ ଦେଲେ ଯେ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? କାଣା ଥିଲା? ପିଲା ବେଲେ ଗୁଜା ଗୁଜା। ଗୁଜା। ଚନ୍ଦ୍ରକେ ଦେଖ ଯେ ପିଲା ବେଲେ ତାର ଦୁଇ ଆଡ଼େ ଗୁଜା ଗୁଜା ଥିସି। ବୃହସ୍ପତି ଅଭିଶାପ ଦେଲେ ଚନ୍ଦ୍ରକେ ଯେ ବାବୁ, ମାସକେ ତ 30 ଦିନ ହଉଛେ, 30 ଦିନ। 30 ଦିନ ତୁଇ ବୁଡ଼ବୁ ଆର୍ 30 ଦିନ ଦିଶବୁ। ସତେ। ତ ଇ ଶଳା 15 ଦିନ ବୁଡ଼ବୁ। ହଁ, 15 ଦିନ। 15 ଦିନ ତୁଇ ବୁଡ଼ୁଥିବୁ ଆର୍ 15 ଦିନ ଦିଶୁଥିବୁ। ପିଲା ବେଲେ ଗୁଜା ଗୁଜା। ଗୁଜା। ପିଲା ବେଲେ କେତେ ସୁନ୍ଦର ଗୁଜା ଗୁଜା ଦୁଇ ଆଡ଼େ ଥିସି। ହଁ। ତାପରେ ଦିଣ୍ଡା କାଲେ ଫାଲେ। ଦିଣ୍ଡା କାଲେ ବେଲେ ଯେତେବେଲେ ଚନ୍ଦ୍ର ଜୁଆନ ହେଇଯିବା, 15 ଦିନ ତକ ହେଇଯିବା, ବେଲେ ସେ ଏନ୍ତା ଚନ୍ଦ୍ର ଗୁଟେ ଗୁଟେ ଫାଲେ ଥିସି। ଫାଲା ହେଇକରି ଉଦୟ ହେସି। ସତେ। ପିଲା ବେଲେ ଗୁଜା ଗୁଜା, ଦିଣ୍ଡା କାଲେ ଫାଲେ, ଫାଲେ। ବୁଢ଼ା ବେଲେ ଗୋଲ ଗୋଲ। ଯେତେବେଲେ 30 ଦିନ ପୁରି ଯିବା, ପୂର୍ଣ୍ଣିମା ହଉ କି ଅମାବାସ୍ୟା ହଉ ଆସବା, ବେଲେ ଗୋଲ ହେଇକରି ଚନ୍ଦ୍ରଦେବ ଉଦୟ ହେସନ୍। ବୁଢ଼ା ବେଲେ ଗୋଲ ଗୋଲ। ଆଗୋ ପଦ୍ମ ପୁରାଣରୁ ମୁହିଁ କରିଲି ଗାୟନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଇଟା ତ ଗୁଟେ ପୁରାଣର ପ୍ରମାଣ। ବୋଇଲେ ଆମର ଯେତେବେଲେ କଲି ଯୁଗରେ, ଆଉ ଗୁଟେ କଥା ତମକେ ବୁଝେଇ ଦଉଛେ। ହଁ, ହଁ। ଆଜ୍ଞାଙ୍କର ଯେନ୍ ପ୍ରଶ୍ନ ଅଛେ, ସେଥିରେ ମୁଇଁ ଦୁଇଟା ଉତ୍ତର ରଖିଛେ। ହଁ। ଇଟା ତ ପୁରାଣ, ପଦ୍ମ ପୁରାଣ ଥି ପ୍ରମାଣ ହେଲା ଯେ ସୂର୍ଯ୍ୟ ଦେବତା, ଚନ୍ଦ୍ର ଦେବଙ୍କର କଥା ଆଜ୍ଞା ପଚରିଥିଲେ। ହଁ, ହଁ। ତ ଆମେ ଯେତେବେଲେ ଗୋରସ ଧୁଇ ଯାଏସୁଁ, ହଁ। ପ୍ରଶ୍ନ ପଢ଼ି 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 କରି ଲେଖା ଉତ୍ତର ଦେସି। ହଁ, ହଁ। ବୋଇଲେ ପିଲା ବେଲେ ନାଇଁ, ନାଇଁ ଗୋ, କୁଚି କୁଚା କରି ବସନି, କେନ୍ଟା ଗୁଟେ ଅଛେ। ସେଟା କହି ସାରିଲି ନା ତାହେଲେ। ହଁ, ସେଟା କହି ସାରିଲି ନା। ହଁ। ପ୍ରଥମେ ସେଟା ଦ୍ୱାପର ଯୁଗେ ସରେଇ ଦେଇଛେ। ଇଟା ପଦ୍ମ ପୁରାଣ ଥି ପ୍ରମାଣ ଦେଇକରି ମୁଇଁ ସମସ୍ତଙ୍କ ସଭା ମଧ୍ୟରେ ବୁଝେଇ କରି କହେଲି। ତ ଆଜ୍ଞା ମାନେ ଏନ୍ତା ହରବର ହେଇକରି ଚିଠି ଦେବେ ବେଲେ ନେଇ ହେଇପାରେ। ନେଇ ହେଇପାରେ। ବୋଇଲେ ସବୁବେଲେ ସବୁ କଥା ମନେ ନେଇ ପଡ଼େ। ହଁ, ହଁ। ମୁଇଁ ଯେତେଟା ଚିଠି ଦେଇଛନ୍ ସବୁ ଆନ୍ସର ମୁଇଁ ବାହାର କରି କରି ଏଖା ଦେମି। କିନ୍ତୁ ଆପଣମାନେ ଧୈର୍ଯ୍ୟ ଧରଲେ ଯାଇକରି ହେବେ। କାଏଁ ବୋଲୁଛ ପିଲା? ହଁ। ଆଜ୍ଞା ମାନଙ୍କର ଫିର୍ ଯେତେ ଚିଠି ଦେଇଛନ୍, ସେଟା ଆମେ ଦେଖମା କୁଞ୍ଜ ଘରେ ହେଲେ। ଯେ ଆର୍ ଗୁଟେ କଥା ନେ ବହୁ। କୁହ। ଆମେ ତ ଏକଲା ନାଇଁ ଖାଇବାର୍ ନାଇଁ କେଁ? ଆର୍ ବି ସବୁ ଲୋକେ ଥରେ ଥରେ ଦେଖ। ହଇଗା ନନି, ଆମର ଜଣେ ଲୋକ ନେ ଥିଲେ ନାଇଁ ହେବା। ଇଟା ଜଣେ ଲୋକର ନାଁଟ ବି ନେଇସି। ଚାଲ, ଘରକେ ଯିମା। ସମସ୍ତଙ୍କର। ଘର ଯିବ ନା? ହଏ। ହଏ ଗୋ ମାମା। ଏ ବହୁ। ଓ! ଚାଲ ଯିମା ଲୋ। ଚାଲ ଯିମା। ଯମୁନାକେ ପାଏନ୍ ଆନି ଯିମା। ହଁ, ଯିମା। ହଏ ଗୋ। କାଣା ଯେ କିରକିରୁଛ? ଆଗୋ ଇ କରଞ୍ଜ ପତର କଲା। ଏ ମା କରଞ୍ଜ ପତର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ବୀଣା ସଜନୀ ଗୋ। ଆଗୋ। ରହ, କହି ଦଉଛେ। କାଏଁ ହେଲା ଯେ ସୀତାକେ ରାବଣ ଚୋରେଇଥିଲେ? ସେ କଥା ତ। ପ୍ରକୃତରେ ସୀତା ମାତାଙ୍କୁ ବନ୍ଧ୍ୟା ଦୋଷ ଲାଗିଥିଲା। ଲାଗିଥିଲା। ବନ୍ଧ୍ୟା ଦୋଷ ଲାଗିଥିଲା ବୋଲିକରି ରାବଣ ଗୁଟେ ବ୍ରାହ୍ମଣ ପୁତ୍ର ଅଶୋକ ବନରେ ରଖିକରି ତାର ବନ୍ଧ୍ୟା ଦୋଷକେ ନିବାରଣ କରିଥିଲେ ବୋଲିକରି ରାବଣ ଚୋରି କରିଥିଲେ ସୀତା ମାତାଙ୍କୁ। ସୀତାକେ ପିଲା ଛୁଆ ନେଇ ହେଇଥିଲା। ତେଣୁ କରି କରି ରାବଣ, ହଁ, ସେ ସମୟରେ ସ୍ୱର୍ଗେ ଯେ ଶଚୀପତି, ପାତାଲେ ବାସୁକି ଆର୍ ମର୍ତ୍ତ୍ୟପୁରେ ରାବଣ। ଇ ତିନି ଲୋକ ଖାଲି ବନ୍ଧ୍ୟା ଦୋଷ ମୁକ୍ତି କରିଥିସନ୍। ତ ସୀତା ମାତାଙ୍କୁ ବନ୍ଧ୍ୟା ଦୋଷ ଲାଗିଥିଲା, ରାବଣ ଛୁଇଁଲା ବୋଲିକରି ଲବ କୁଶ ଜନ୍ମ ହେଇଛନ୍। ଜନ୍ମ ହେଇଛନ୍। ହେ ଗୋ ପିଲା, ହେ କଥା ସାମାନ୍ୟ ଖାଲି। ଇମା ଚଇତେ ଫୁଟିଲା ମଲି ମା ମାନେ, ଚଇତେ ଫୁଟିଲା ମଲି, ମୋର୍ ମା ମାନେ ଚଇତେ ଫୁଟିଲା ମଲି। ଚଇତେ ଫୁଟିଲା ମଲି, ମା ମାନେ ଚଇତେ ଫୁଟିଲା ମଲି, ମୋର୍ ମା ମାନେ ଚଇତେ ଫୁଟିଲା ମଲି। ରାଧା ବାଇରି ଆମେ ଯାଉଛୁ ଚଲି, ରାଧା ବାଇରି ଆମେ ଯାଉଛୁ ଚଲି, ଯାଉଛୁ ଚଲି, ଯାଉଛୁ ଚଲି। ମାଗୋ ବାରେ ଦିଅ ହୁଲହୁଲି, ମାଗୋ ବାରେ ଦିଅ ହୁଲହୁଲି ଗୋ ମୋର୍ ମା। ନାନୀ ଲୋ, ଆମର୍ ଆଜ୍ଞା ମାନଙ୍କର ଗୁଟେ ଡିମାଣ୍ଡ ଅଛେ। ହଁ। ବଏଲେ ମହରା ଗୀତ ଗୁଟେ ଗାଇକରି ଯିମା ପରେ। ମହରା ଖାଇକରି ଯିବ? ହୁଁ। ହଁ, ପଇସା ତାର। ରେ ମା, ମହରା ନାଇଁ ଖାଇକରି ତମେ ଗୁଟେ ଜିନିଷ ଖାଇତ ବଏଲେ ବଢ଼ିଆ ହେତା। ଝାରମରା ଖାଇଦିଅ। ଆରେ କାଣା? ମହରା ନାଇଁ ଖାଇ କରି ଗୋ ଝାରମରା ପିଇ ଦିଛ ବଏଲେ ପୁରସତ୍ ନା। ହେ ମହରା ରେ ଖାଇଦେବି ହେତକେ ଜାନୁଥିବୁ। ସତେ ଲୋ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମହରା ରେ ଖାଇଦେମି ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ବଏଲେ ଭଲ୍ ପାଉଥିବୁ ରେ। ମୋର୍ କସମ୍ ଖାଇଛୁ ବଏଲେ ଧୋକା ନାଇଁ ଦେବୁ ରେ। ହେ ମହରା, ମହରା ରେ, ଖାଇଦେମି ହେତକେ ଜାନୁଥିବୁ। ହେ ମହରା, ଖାଇଦେମି ହେତକେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମୋର୍ ଧଡ଼କନ୍ତି ଜୀବନ୍ତି ଅଛୁ ରେ ରହିଥିବୁ। ହେ ମହରା, ମହରା ରେ, ଖାଇଦେମି ହେତକେ ଜାନୁଥିବୁ। ମହରା, ଖାଇଦେମି ହେତକେ ଜାନୁଥିବୁ।